ສະຫວັດດີຈ້າ ສາວກາລະສິນຄືເກົ່າລະຈ້າພີ່ນ້ອງ. ມື້ນີ້ກໍມາຮັບຄຸນຍາຍຄືເກົ່າຈ້າ ມາຮັບຄຸນຍາຍຢູ່ບ້ານຄົນຊະລາເນາະພີ່ນ້ອງເນາະ. ກໍເປັນວັນສຳຄັນທຸກວັນອາທິດ ທຸກສັບປະດາເນາະ ກໍຄືໃຫ້ເວລາກັບຄຸນຍາຍ ມາຮັບເພິ່ນອອກໄປຂ້າງນອກ ມາພາເພິ່ນໄປດື່ມກາແຟ ໄປຮ້ານເກົ່າໆ ທີ່ແຖວວ່າເຄີຍໄປຮ້ານເກົ່າຮ້ານເດີມລະພີ່ນ້ອງ. ກໍພາເພິ່ນໄປນັ່ງດື່ມເສັດແລ້ວກໍຂັບລົດ ກິນລົມຊົມວິວໄປເລື້ອຍໆ ຊົມພາບໝ່ອງຫັ້ນໝ່ອງນີ້ ຕາມຂ້າງທາງ ສອງຂ້າງທາງງາມໆເນາະພີ່ນ້ອງ. ແລ້ວກໍພາເພິ່ນໄປ ພໍເຖິງວັນອາທິດນີ້ພີ່ນ້ອງ ຄຸນຍາຍເພິ່ນຊິຖ້າເດ້ພີ່ນ້ອງ ເພາະວ່າເພິ່ນຮູ້ວ່າຕ້ອງໄປຮັບເພິ່ນທຸກວັນອາທິດ ຕ້ອງອອກຂ້າງນອກຈັ່ງຊີ້. ຄັນມື້ໃດສາວກາລະສິນບໍ່ໄດ້ໄປນຳ ເພິ່ນກໍຊິຖາມລູກຊາຍເພິ່ນວ່າ ເອົ້າ ສາວກາລະສິນໄປໃສລະ ຄືບໍ່ມານຳມື້ນີ້? ແລ້ວເພິ່ນກໍຊິວ່າ ໂອ້ ເພິ່ນຄາເຮັດງານຈັ່ງຊັ້ນຊີ້ ພໍ່ໃຫຍ່ເພິ່ນກໍຊິເວົ້າໃຫ້ຟັງ. ແຕ່ວ່າກໍເຫຼືອໂຕນລາວຢູ່ພີ່ນ້ອງ ຜູ້ເຖົ້າເຄີຍຢູ່ນຳກັນເນາະພີ່ນ້ອງເນາະ. ຕັ້ງແຕ່ມາຢູ່ປະເທດສະວິດນີ້ກໍເປັນ 20 ກວ່າປີແລ້ວພີ່ນ້ອງ ຢູ່ນຳເພິ່ນ ທ່ຽວໄປທ່ຽວມາຫາກັນຢູ່ນີ້ລະ. ແຕ່ວ່າກໍບໍ່ໄດ້ຢູ່ບ້ານຫຼັງດຽວກັນດອກພີ່ນ້ອງ ຕອນມາໃໝ່ໆນະ ຢູ່ບ້ານຫຼັງດຽວກັນກັບເພິ່ນຢູ່ ຢູ່ໄດ້ປີກວ່າໆນີ້ລະ. ແຕ່ວ່າເພິ່ນຢູ່ນອກເມືອງ ເວລາເຮົາມາເຮັດງານມັນກໍລຳບາກ ຂຶ້ນລົດຈັກກະຍານມາຈອດ ຂີ່ລົດໄຟ ຈາກລົດໄຟກໍມາລົດເມ ມັນຫຼາຍຕໍ່ຫຼາຍທອດ. ສາວກາລະສິນກໍເລີຍໄດ້ຢູ່ນຳເພິ່ນປີດຽວ ແລ້ວພໍດີພໍ່ໃຫຍ່ຫາບ້ານເຊົ່າໄດ້ ກໍເລີຍຍ້າຍອອກມາຢູ່ທາງອີກ ໃນເມືອງອີກເມືອງໜຶ່ງພີ່ນ້ອງ. ແຕ່ວ່າກໍບໍ່ໄກກັນປານໃດດອກ ຂັບລົດໄປຫາກັນກໍຊິປະມານ 20 ນາທີ. ແຕ່ວ່າທຸກວັນເສົາອາທິດ ທຸກວັນເສົາອາທິດນີ້ ວັນເສົານີ້ ພໍ່ໃຫຍ່ເພິ່ນຊິມາຜູ້ດຽວພີ່ນ້ອງ ເພິ່ນຊິມາພາແມ່ເພິ່ນອອກໄປຫາຍ່າງຫຼິ້ນ ອອກໄປຫາດື່ມກາແຟ ກອກໆແກກໆ ກໍຊ່ວງບ່າຍໆ ເພິ່ນກໍພາໄປສົ່ງບ້ານ. ແຕ່ວ່າທຸກວັນອາທິດ ສາວກາລະສິນກໍໄປນຳພີ່ນ້ອງ ບໍ່ໄປລາວກໍຊວນຢູ່ນັ້ນລະ ກໍເລີຍໄດ້ໄປນຳກັນ. ເອົາໄປເອົາມາເລີຍກາຍເປັນໜ້າທີ່ພີ່ນ້ອງ ພໍເຖິງວັນອາທິດປຸບນີ້ກໍຄືໜ້າທີ່ໄປຮັບຄຸນຍາຍ. ແຕ່ກີ້ເພິ່ນພັກຢູ່ບ້ານ ເພິ່ນກໍໄປຮັບຢູ່ບ້ານ ບາດນີ້ພໍເພິ່ນເຖົ້າຄັກລະພີ່ນ້ອງ ເພິ່ນກໍມາຢູ່ບ້ານຄົນຊະລາໄດ້ 2 ປີແລ້ວ ບາດນີ້ກໍຕ້ອງໄປຮັບຢູ່ບ້ານຄົນຊະລາບາດນີ້. ແຕ່ວ່າກໍດີຢ່າງໜຶ່ງພີ່ນ້ອງ ມາຢູ່ໃນບ້ານຄົນຊະລາ ເພິ່ນກໍມາຢູ່ໃນຄວາມດູແລຂອງພວກອັນແພດພວກໝໍໃນບ້ານຄົນຊະລານັ້ນເນາະ ພວກອັນທີ່ວ່າດູແລຄົນປ່ວຍຄົນໄຂ້ຄົນຫຍັງໃນບ້ານຄົນຊະລາ ເຂົາເຈົ້າກໍດູແລດີພີ່ນ້ອງ ກໍສະບາຍໃຈ ກໍບໍ່ໄດ້ຄິດອີ່ຫຍັງຫຼາຍ ກໍບໍ່ໄດ້ຫ່ວງລາວຫຼາຍ. ແຕ່ກີ້ນະຫ່ວງລາວຫຼາຍພີ່ນ້ອງ ຕອນລາວຢູ່ບ້ານຄົນດຽວ ລາວກໍເຖົ້າເນາະ ລາວກໍ 80 ກວ່າ ຊິ 90 ແລ້ວ ລາວກໍຢູ່ຄົນດຽວ ລາວກໍບໍ່ຢາກມາຢູ່ບ້ານຄົນຊະລາ. ບາດນີ້ກໍຫ່ວງ ເພິ່ນຊິໄປໃສມາໃສກໍຫ່ວງພີ່ນ້ອງ ແຕ່ວ່າຕອນນີ້ກໍບໍ່ຫ່ວງປານໃດ ເພາະວ່າລາວກໍ 90 ກວ່າ ລາວກໍມາຢູ່ບ້ານຄົນຊະລາໄດ້ປະມານ 2 ປີກວ່າໆແລ້ວພີ່ນ້ອງ. ກັບສາວກາລະສິນກໍຖາມລາວວ່າ ເປັນຈັ່ງໃດ ເທີມັກບໍ່ ເທີມາຢູ່ບ້ານຄົນຊະລາລະ ເທີໂອເຄບໍ່? ລາວວ່າໂອເຄ ລາວວ່າ ກໍໄດ້ກິນອີ່ມກິນເຕັມນະພີ່ນ້ອງ ໄດ້ກິນຕົງເວລານະ ອາຫານການກິນກໍໄດ້ກິນຕົງເວລາ ອາບນ້ຳອາບທ່າ ເຂົາເຈົ້າກໍມີພວກອັນພະນັກງານເຂົາເຈົ້າອາບໃຫ້ຈັ່ງຊີ້ນະພີ່ນ້ອງ ມັນກໍບໍ່ໄດ້ຍາກປານໃດເນາະ ມັນກໍເລີຍສະດວກສະບາຍ. ບາດນີ້ເວລາພວກສາວກາລະສິນຊິໄປໃສມາໃສນີ້ກໍເລີຍບໍ່ຄ່ອຍຫ່ວງລາວປານໃດ. ແຕ່ກີ້ນະຫ່ວງພີ່ນ້ອງ ຊິໄປໃສມາໃສກໍ ໂອ້ຍ ຢ້ານລາວລົ້ມລາວອີ່ຫຍັງຢູ່ເຮືອນຜູ້ດຽວຈັ່ງຊີ້ນະພີ່ນ້ອງ ຜູ້ເຖົ້າ. ບັດພໍລາວຍ້າຍມາຢູ່ບ້ານຄົນຊະລາ ພວກສາວກາລະສິນກໍດີໃຈຂຶ້ນອີກພັກໜຶ່ງພີ່ນ້ອງ ບໍ່ຕ້ອງຫ່ວງອີ່ຫຍັງຫຼາຍນັ້ນນະ ກໍພຽງແຕ່ວ່າຕົກວັນເສົາອາທິດ ຄັນບໍ່ໄດ້ໄປໃສ ຫຼືວ່າໄປທຸລະທາງໃດ ກໍໄປຮັບລາວອອກໄປຫາຂ້າງນອກ ຫາດື່ມກາແຟນຳກັນຈັ່ງຊີ້ລະພີ່ນ້ອງ. ກໍພາລາວໄປດື່ມແຖວຮ້ານເກົ່າໆລະພີ່ນ້ອງ ຮ້ານທີ່ໝ່ອງເຄີຍໄປໝ່ອງເກົ່າລະ ອ້ອມແອ້ມເລາະເກົ່າ ແຕ່ວ່າມັນຊິເປັນອີ່ຫຍັງທີ່ວ່າວິວງາມພີ່ນ້ອງ ວິວງາມ ທຳມະຊາດ ໄປນັ່ງເບິ່ງຍາມໃດກໍບໍ່ເບື່ອນະພີ່ນ້ອງ ໄປຍາມໃດກໍບໍ່ເບື່ອຮ້ານໝ່ອງນີ້ ກໍໄປນັ່ງຢູ່ແຖວນັ້ນລະ ກໍກິນກາແຟຄຸຍກັນ ລາງເທື່ອກໍສັ່ງກິນເຄ້ກ ກິນໄອຕົງໄອຕິມກັນກໍວ່າໄປພີ່ນ້ອງ. ແຕ່ວ່າສາວກາລະສິນບໍ່ມັກປານໃດດອກໄອຕິມນະ ບໍ່ຄ່ອຍມັກຂອງຫວານ ຊັອກໂກແລັດກໍບໍ່ຄ່ອຍມັກ. ແຕ່ວ່າແມ່ໃຫຍ່ນີ້ຮູ້ສຶກວ່າລາວກິນເກັ່ງເດ້ພີ່ນ້ອງ ອຸດົມສົມບູນ ລາວກິນດີເດ້. ຂະໜາດລາວອາຍຸ 90 ກວ່ານີ້ ສະໝອງອີ່ຫຍັງລາວຍັງປົກກະຕິເດ້ພີ່ນ້ອງ ລາວບໍ່ໄດ້ເປັນອັນຫຼົງໆລືມໆເດ້. ຄວາມຈຳລາວດີ ຈຳໄດ້ເບິດ ພຽງແຕ່ວ່າຮ່າງກາຍກະຕາມພາສາອັນຄົນຊະລາຫັ້ນລະເນາະພີ່ນ້ອງ ກະຊິໃຫ້ແຂງແຮງຄືຈັ່ງໄວລຸ້ນມັນກະບໍ່ແມ່ນ ແຕ່ວ່າລາວກະຍ່າງເອງໄດ້ ໄປໃສມາໃສໄດ້ຈັ່ງຊີ້ນະພີ່ນ້ອງ. ແຕ່ວ່າໄປຂ້າງນອກບ້ານຄົນຊະລາ ເພິ່ນກະບໍ່ໃຫ້ອອກ ນອກຈາກວ່າມີຄົນໄປຮັບ ຫຼືວ່າລູກຫຼານໄປຮັບຈັ່ງຊີ້ ເພິ່ນກະຈັ່ງໃຫ້ອອກມາຄ່ະພີ່ນ້ອງ. ແຕ່ວ່າພໍ່ໃຫຍ່ໄປຈົນເຂົາເຈົ້າຈຳໄດ້ລະພີ່ນ້ອງ ລາວກໍໄປຮັບທຸກເສົາອາທິດ ຖ້າລາວວ່າງ ນອກຈາກວ່າບໍ່ວ່າງ ລາວກໍບໍ່ໄປຈັ່ງຊີ້ເນາະພີ່ນ້ອງ. ວິວສອງຂ້າງທາງກໍງາມພີ່ນ້ອງ. ໄປສົ່ງແມ່ໃຫຍ່ລະມາຮອດບ້ານພີ່ນ້ອງ ຝົນຕົກບາດນີ້ ພຸ້ນນະ ຝົນຕົກຢ່າງຄັກ. ໄປ ພໍ່ໃຫຍ່ກໍເລີຍເຮັດແນວກິນພີ່ນ້ອງ ໄດ້ສະເຕັກກັບສະປາເກັດຕີມື້ນີ້ ກິນເຂົ້າແລງ. ວ່າຊິອອກຂ້າງນອກຕໍ່ກໍຄືຊິບໍ່ໄປດອກພີ່ນ້ອງ ເພາະວ່າຝົນຕົກ. ຕອນແລກວ່າຊິພາກັນແວະ ແລ້ວໄປຫາໝູ່ໄປກິນ.